መርሐባ ብኩም ሓይሳም ወሓይሳት መታቅብለትና፣ እግል ዮም 4 ዲሰምበር ዱሉይ ለሀላ አኽባር ቀርአኩም። ሰልፍ አርእስ አኽባር። ወፍድ ኤርትርያ፣ ኤርትርያ እብ መቅደረት ኖሳ ትወድዩ ለህሌት ወራታት ገማል ቀደማ። ሙደራእ ሙዲርያት በራምጃት ዐማር እግል ልትዓወት አውለውየት እንደ ሀበው እግል ልሽቀው መትፋቀዲ ትቀደማ። ፈርዕ መራቀበት መንጠቀት እቅሊም ምግብ ዓፍየት ወጠቢዐት ለተአከደት ፈርያት ሐርስ እግል ልትአከድ ከድሞ። ረኢስ ጅምሁርየት ቻይና ዐዱ ምስል ቤላሩስ ዕላቀተ እግል ተአተርድ ዱሊት ክምታ ሸርሐ። ኒጀር ወቡርኪና ፋሶ ሐሽም ሐምስ ለልትአመር ሕልፍ ዐስከሪ ድወል መንጠቀት ሳሕል ክምሰል ፈግረያ ተአመረያ። ዲብ ተፋሲል አኽባር እግል ንትዓዴ። እብ ወዚር አርድ፣ ማይ ወድዋር አሰይድ ተስፋይ ገብረስላሴ ለልትመራሕ ወፍድ ኤርትርያ፣ መጦርላ ዲብ ዱበይ ኢማራት ገብእ ለሀላ 28ይ ወዕላ ሓለት ጀው ዲብ ዮም 3 ዲሰምበር ዲብ 15 እጅትማዕ መትባዳል ተጃርብ ድወል ዲብ ጋብሆት መትባዳል ሓለት ጀው እንደ ሻረከ፣ ኤርትርያ እብ መቅደረት ኖሳ ትወድዩ ለህሌት ወራታት ገማል ቀደመ። ናይ ዶሉ መስኡል ቅስም ድዋር አሰይድ ክብሮም አስመሮም እተ ለቀደመዩ ሸርሕ፣ ኤርትርያ ምን ቅያስ ጋዛት ክሱሕ ሑድ ለለአፈግራ ድወል ክምሰልታ፣ ዲብ ጋብሆት መትባዳል ሓለት ጀው ተጃርባ ዝያድ ዲብ ካረሮት ወሕፍዘት መሳክብ መክሉቅ አፊሖት ሕዛዐ፣ አከዶት ደማነት ማይ ወነብረ ወረዘቆት ዕጨይ ወሐይዋናት ከደን ዶር ዐቢ ትቀድም ክምሰል ህሌት አብርሃ። መሃንድስ ሉዋም ሃይሉ ህዬ፣ አግቡይ ጽብጠት ወሐብረ ተሕሊል ክልኤ ሰነት ናይ መትባዳል ሓለት ለከስስ ሸርሕ ቀደመት። እት ደንጎባ ወዚር አርድ፣ ማይ ወድዋር አሰይድ ተስፋይ ገብረስላሴ ወብዕዳም አንፋር ናይላ ወፍድ ምን ሙሽተርከት ዲባ ለትቀደመ ሰኣላት ተውዴሕ ሀበው። ወዚር ተስፋይ፣ ሕኩመት ኤርትርያ ዲብ ትትበደል ጣቀት ወመዲድ ዐቦት ወጣቀት እትፋቅየት ለትወድዩ ፊራሮ፣ ሸዐብ ለአሳሱ በሊስ ጠቢዐት ክም በዲራ ለከምክም ጅህድ ሸርሐ። ለበርናምጅ ድወል ዲብ መታብዐት ወክርዐት ፈርሀት መትባዳል ሓለት ጀው ለነስአያሁ መባደራት ተጃርብ እግል ልትባደለ ለአመመ ዲብ ገብእ፣ ፍንገ ድወል ዓድል ወዋድሕ አሳስ ለበ እድንያይት ሐብረ ወመዓወነት እግል ተሀሌ ለሰዴ ቱ። ሕካም አቃሊም፣ ሙደራእ ሙዲርያት፣ መትነዛም ሸዐብ ወመዓወነት ጅሃት ሕኩመት እንደ አደቀበው በራምጃት ዐማር እግል ልትዓወት አውለውያት እንደ ሀበው እግል ልሽቀው ሓክም እቅሊም ጋሽ በርካ አትፋቀዳ። ሰፊር መሕሙድ ዐሊ ሕሩይ እሊ ለሸርሐ፣ ዲብ ሙዲርየት ለጎ ዐንሰባ፣ አቁርደት፣ ከርከበት፣ ሰልዓ፣ ፎርቶ ሳዋ፣ ድጌ፣ መጎሎ፣ ባርንቱ፣ ጎኜ ወመንሱረ ዝያረት እንደ ወዳ፣ ምስል ሙደራእ ወመስኡሊን ጅሃት ሕኩመት ዲባ ለወደዩ ህድግ ቱ። መጦር ወራታት እዳረት ደሐን ድዋር እግል ትትአከድ፣ ሕስር እግል ልትሀየብ፣ ዕጨይ እግል ልትሐፈዝ ለሰዴ በርናምጅ እግል ልትሰርገል ለአትፋቀደ ሰፊር መሕሙድ፣ አግቡይ መትነፈዕ ራትዕ ናይ ኩሉ ጅንስ አርዛቅ እግል ልትአከድ፣ ዲብ ፈዓልየት በርናምጅ ለልትረአ ድዕፍ እግል ልትሸነክ፣ ክሎም ጅሃት ሕኩመት ወመትነዛም ሸዐብ ለለአሻርክ ጌማም እግል ልግባእ ክምሰል ለአትሐዘ ሸርሐ። ሙሽተርከት እብ ጅሀቶም ክእነ ለመስል ህድግ ዲብ ፈዓልየት በርናምጅ ወለሳድፍ መጋድዕት ወለልትነስኦ መባደራት እግል ልትአመር ሰበት ሰዴ እግል ልተላሌ ትፋነው። ፈርዕ መራቀበት መንጠቀት እቅሊም ምግብ ዓፍየቱ ወበቃዓቱ ለተአከደ ፈርያት ሐርስ እግል ልትአከድ ለተአሰሰት አውሄ ለአትናይት ወራታት ልትሰርገል ክምሰል ሀለ ሐበረ። ለፈርዕ ዓፍየቱ ለተአከደት ሐምሌ፣ አዝረአት፣ ሐሊብ ወፍገሪቱ እግል ተሀሌ ሰርጎሉ ለሀለው ወራታት ለልትሐመድ ፍገሪት ክምሰል ትረከበት ምኑ ሸርሐው። መስኡል ለፈርዕ አሰይድ ዮሃንስ ገብረወልድ እግል ኤሪና እተ ለሀበ ሐብሬ፣ ለፈርዕ ዲብ ሰነት 2023 ሐሊብ ወፍገሪቱ ለሸቄ መአሰሳት እተ ክምሰልሁመ አግቡይ ጽብጠት፣ መትነፈዕ ወከዘኖት ወሸነኮት ድድ ባልዒን አስማም እበ ለከስስ ለፈግረ ቀዋኒን እቱ እንደ አተንከበ መራቀበት ትርድት ክምሰል ወደ እንደ ሸርሐ፣ አትባዝሖት ዘርእ ወጂብ እበ ለከስስ የኒ ዲብ ኩሉ ሙዲርያት እት 132 ሄክታር ዲበ ለተዐመረ ሐምስ ጅንስ ዘርእ ሽርናይ፣ ሰለስ ጅንስ ዘርእ ሽዒር እበ ለገብአ ወራታት መራቀበት 80 ሄክታር በህለት 60 ምእታይት ከብት ክምሰል ረክበ ሐበረ። እት ዘርኢ ድንሽ ወጂብ እብ ርእየት ወናይ ቀጠፍ ፍሑሳት ላቦራቶሪ ቀራር ክምሰል ልትሀየብ ለሐበረ አሰይድ ዮሃንስ፣ ዮም ዓመት ዲብ 30 ደገጊት 33 ሄክታር ወራት አትባዝሖት ገብእ ዲብ ህሌት፣ ምን እሊ ሐድ 1232 ኩንታል እት ሰረጀቀ እተ ለሀላ መክዘን ክምሰል አታ፣ ፈድላ ገብአ ጅህድ ሕብር ህዬኒ ለበዝሖ ሐረስቶት መትነፈዐት ዘርኢ ድንሽ ወጂብ ክምሰል ገብአው አትአመራ። እግል መራቀበት ለከስስ ጠማጥም ምስል ጀሃት መራቀበት ዲብ አቅሊም ግብለት ጋሽ በርካ ዐንሰበ እበ ገብእ ህሌት መዓወነት ልትከደም ክምሰል ሀለ ሐበራ። ሐረስቶት ዲብ መትነፋዕ አስማም ድጉጋም እግል ልግብኦ ወቅሩብ አቲ ለበጽሐ ጠማጥም እግል ኢልክሰ ሐቆ 21 አምዕል ረሸዮት አስማም እግል ለአቱ አትፋቀዳ። እት 12 መአሰሳት ፍገሪት ሐሊብ ወስጋ እበ ለገብአት መራቀበት የኔ ለሐምስ ናይ በቃዐት ሸሃደት ለተሀየበን ዲብ ሀላ፣ ለነቃስ ለአርአያ ሰለስ የኔ ምን ሸቁል ክምሰል በጥረ ሐበራ። እት ደንጎባ ሰይድ ዮሃንስ ምስል ፈርዕ ንዛም ወቃኑን እቅሊም ምግብ እበ ለገብአት መራቀበት 35 ሊትሮ እምበል ገበይ ቃኑንየት ለመጽአ ደዋ ሐይዋናት ወበቅል ወእግል ናይ ጅዋ ወበራ ባልዒን ለገብእ ደዋ ሽፍር ፌሻይ ክምሰል ጸበጠ እንደ ሐበራ፣ ሐረስቶት ዓፍየቱ ለተአከደ ደዋ ምን መአሰሳት እሙር እግል ልትሳበው መክረ። እብ ሕማም ቲቢ ለጀሬ ሞት ዲብ ምን ተሐት 5 ምእታይት ክሪት ክምሰል ህሌት፣ እት ፈርዕ ውዛረት ዓፍየት መመቅርሓይት በርናምጅ ሕማም ቲቢ ሲስተር ናጽነት ገብረ ዮሃንስ ሐበረት። እሊ ቅያስ እሊ ምን ተሐት ሞት እብ ሕማም ቲቢ አስክ ሰነት 2025 ዲብ ምን ተሐት 5 ምእታይት እግል ልትከሬ እብ እድንያይት ሙነዘመት ዓፍየት ለፈግረ ስታፍ ምንማቱ፣ ዲበ ለትሐዘ ደረጀት እግል ልትበጸሕ ወኩሉ ረእሱ ሐን መራቀበት እግል ልእቴ ጅህድ ሕበር ክምሰል ለአትሐዜ ሲስተር ናጽነት እብ ተውሳክ ሸርሐት። ሕማም ቲቢ 80 ምእታይት ሸነብእ፣ 20 ምእታይት የኒ ምን ሸነብእ በራ ቅደድ ቀርበት ወመቅደድ ክምሰል ለአዳፍምዕ እንደ ሐበረት፣ ዲብ እቅሊም ምግብ ከደማት መታብዐት ሕክምና ቲቢ ወሱራይ ለልሀሌ በሐት እስብዳልየት መርጀዕየት፣ ሰለስ እስብዳልየት መዐ፣ 25 ዕያደት ወስስ መራክዝ ዓፍየት እተ ክምሰልሁመ ዲብ ደጋጊት ለሸቁ 70 ሐካይም ክምሰል ህለው አትአመረት። ዲብ ክል ርቡዕ ሰነት ተፍቲሽ ወአትፋዝዖት ክምሰል ትወደ ለሐበረት ሲስተር ናጽነት፣ ቅያስ ሐቆ ሕማም ቲቢ ዝያድ 90 ምእታይት ክምሰል ሀላ፣ ንግላ ካህላት ለጠወረው ለገብእ አላት ፍሑስ ምን ወክድ እት ወክድ ዲብ ክድመት ልውዕል ክምሰል ጸንሐ፣ ዲብ ሰነት 2023 ዲብ እስብዳልየት ሐዝሐዝ፣ እስብዳልየት መዓያ ቤት መኻእ ወጎዳይፍ አላት ሐዲስ ክምሰል ዳላ ሸርሐት፣ ምን ተሐት 5 ሰነት ለዓማሮም አጀኒት ሕኔት እብ ምን ሽን ከደን እንደ ትነስአት ለገብእ ፍሑሳት ክምሰል አንበተት አብርሀት። እት ደንጎባ ሲስተር ናጽነት ዲብ እቅሊም ምግብ እግል ኩሎም ሐማይም ቲቢ ፍሐስ ኤች አይ ቪ ኤድስ፣ እግል ሐማይም ኤች አይ ቪ ኤድስ ፍሐስ ቲቢ ገብእ ዲብ ሀላ፣ ዲብ ኩለን መአሰሳት ዓፍየት እግል ልትረአው ለመጽእ መትነፈዐትመ እብ እማት ፍሑሳት ክምሰል ገብእ እግሎም፣ እብ ዓመት ፍሑሳት ክምሰል ገብእ እግሎም ሸርሐት። እት ሙዴርየት አዶብሐ እዳረት ደዋይሕ አዶብሐ ንኡሽ ዲብ ሕፍዘት ማይ ወትርበት ወአስነዮት ኸጥ መዋሰላት ኬዋ ዐማር ልትሰርገር ሀላ። መመቅርሓይት ሽቁል እዳረት ደዋይሕ አሰይዳ ፋጥነ መሐመድ ዐሊ ዲበ ለሀበት ሐብሬ፣ ለበርናምጅ ዐማር ዲብ ደረጀት ሰኔት ባጽሕ ክምሰል ሀላ እንደ ሸርሐት፣ አስክ እለ 300 ምትር አሽርዓት ወ500 ምትር ሙከዓብ አክረት ክምሰል ትሸቀ ሸርሐት። እዳረት ደዋይሕ አዶብሐ ንኡሽ ስስ ደገጊት በህለት ሀውሂ፣ ግርዕ ገመል፣ መርባ፣ ነሃባይ፣ ፍሩቅ ወድሪት ከምክም። ኸበር እስትሽሃድ። መስኡል ሀይአት አርካን ጄሽ ሸዕቢ ጀብሀት ምግብ ገዲም ሙናድል ኮሎኔል ሳልሕ ዐሊ ዑመር ዲብ እት 67 ሰነት ዕምሩ እብ ሕማም አስተሽሀደ። ዲብ ወርሕ ጁላይ ሰነት 1973 ዲብ ቅዋት ሸዕብያ ተሕሪር ኤርትርያ ለተሓበረ ሙናድል ሳልሕ፣ ዲብ ጄሽ ቅታል ምን ምሔርባይ መጅሙዓት አስክ ቃኢድ ክፈል ጄሽ ደረጀት መስኡልየት ዲብ አምጽኦት ሕርየት ወሕፍዘት ስያደት ዐዱ ወሸዕቡ ለከድመ ምሔርባይ ቱ። ሸሂድ ኮሎኔል ሳልሕ ዐሊ በዐል ፈራዕ ወክልኦት ዋልድ ቱ። ዓደት ቀብሩ ህዬ ዮም 4 ዲሰምበር ዲብ መቅበረት ምሔርበት አስመረ ተመት። ቅያደት ጄሽ ሸዕቢ ውዛረት ድፋዕ እብ እስትሽሃድ ገዲም ሙናድል ኮሎኔል ሳልሕ ዐሊ ዑመር ሐዘና ዲብ ሸርሕ፣ እግል ዓኢለቱ መሊሃሙ ወመሻቂቱ ኤማን ወሰበር ለሀበኩም ትብል። ሓይሳም መተቅብለትና ዲብ አኽባር ኻርጅ እግል እንትዓዴ ቱ። እስራኤል ዲብ ቅብለት ቅጣዕ ቀዛ ሌጠ ክሉብ ለዐለ ዐመልያት ጄሽ አጋር ዲብ እንክር ግብለት ናይለ ቅጣዕ ክምሰል አፊሐቱ ትሸርሐ። እብሊ ሄኒ ዲብ ቅብለት እንክር ጀረ ለሀለ መሻክል እንሳንየት ዲብ ሸዐብ እብ ብዝሐ ለነብር እቱ ክፋላትመ እግል ልሳድፍ ክምሰል ቀድር ልትሸረሕ ሀለ። ለክፍ እስራኤል ዲብ ቅጣዕ ቀዛ እግል ደውሸሾት ሐማስ ሌጠ እንዴ ኢገብእ ለቅጣዕ ዲብ ሐንቴሃ እግል ተአተ ለአመመ ክምሰልቱ መሐልሊን መንጠቀት ምግባይ ምፍጋር ጸሓይ ለሐብሮ። እሊ ክእነ ዲብ እንቱ፣ ፈረንሳ ለብእተን ለትፈናተያ ድወል ደውሸሾት ሐረከት ሐማስ እብ ዐውል ሰብ ደሐን እግል ልግባእ ክምሰል ኢወጅብ እንዳ ሐበረያ፣ እስራኤል ሀደፍ እብ ዋድሕ እግል ተአክድ ልውኩያት ህለያ። እስራኤል እት ሐረከት ሐማስ ለአንበተቱ ዘብጥ ዐስሮታት ስኒን ዲብ ሐርብ እግል ልሽመመ ክምሰል ቀድርመ ለቀድየት ምን ቅሩብ ለደሉ መሐልሊን ሐበረው። ዘብጥ ቅጣዕ ቀዛ እግል እስራኤል ፈሸል እስትራቴጂ እግል ልሰብብ እተ ክምሰል ቀድርመ ብዝሓም ሰብ መቅደረት ዐስከርየት ለሐዝሮ ጸንሐም ቶም። ረኢስ ጅምሁርየት ቻይና ሺ ጂንፒንግ ዐዱ ምስል ቤላሩስ ዕላቀተ እግል ተአተርድ ዱሊት ክምሰል ተ ሸርሐ። ረኢስ ፒንግ እሊ ለሸርሐ ዮም 5 ዲሰምበር ዲበ መዲነት ቤጂንግ ዝያረት ምስል ለወደ ረኢስ ቤላሩስ አሌክሳንደር ሉካሼንኮ እተ ለወደዩ ህድግ ቱ። ረኢስ ፒንግ እግል ለደውለት ክጡጥ መዋሰላት እግል ልትከሰት ወምስዳር እግል ልትነሰእ እንደ ትላከ፣ ናይ ትጃረት እቅትሳድ ዕላቀተን እግል ለአተርዳ እግል ልክደማ እብ ጀሀት ዐዱ ለሀለ መዳላይ አከዳ። እብ ተወሳክ ረኢስ ፒንግ ክልኤ ለደውለት ሐዲቀት ስናዕየት ለብእቱ ናይ ሕበር በርናምጅ እግል ሊደያ ወመዓወነት ስናዕየት እግል ለዓብያ ትላካ። ረኢስ አሌክሳንደር ሉካሼንኮ እት ቻይና ዝያረት ወደ ምስል ረኢስ ፒንግ ህድግ ዱቅሪ ክምሰል ወዳ እትለ ሰነት እግል ካልኣይት ኢነቱ ቱ። ቻይና ምስል ቤላሩስ ወሩስያ ለዐለ እግለ ዕላቀት እግል ተአተርድ ትወድዩ ለህሌት ሐረከት ለእብ ድወል ሙዳቅ ጸሓይ ገብእ እተ ለጸንሐ መንዕ ወመሕለኪት እግል ትጋብእ ዶር ክምሰል ቡ መሐልሊን ለሐድረት ሸርሖ። ኒጀር ወቡርኪና ፋሶ ድድ እርሃብ እግል ልትጋደላ እበ ለልብል ሀደፍ ለተአሰሰ ሐሽም ሐምስ ለልትአመር ሕልፍ ዐስከሪ ድወል መንጠቀት ሳሕል ክምሰል ፈግረያ ተአመረት። ለሕልፍ ለወቅያ ክምሰል አለቡ ተን ኒጀር ወቡርኪና ፋሶ ለአትዓግባ ለህለያ። ዲብ ሰነት 2014 ለተአሰሰ ማሊ፣ ቡርኪና ፋሶ፣ ጫድ፣ ሞሪታንያ ወኒጀር ለከምከም ሕልፍ ለእግሉ ተአሰሰ ሀደፍ ዲቡ ክምሰል ፈሽላ፣ እት መቃብሉ መሻቀይ ናይላ መውሉ ቅዋት ካርጅ ጋብእ ክምሰል ሀላቱ ለልሸራሕ። ማሊ ዲብ ወርሕ ማይ ሰነት 2022 ምን ቅወት ለመንጠቀት ክምሰል ፈግረት ለልትዘከር ቱ። ማሊ ወቡርኪና ፋሶ ወኒጀር ኢርሃብ ወመትአታታይ ካርጅ ሕበር እግል ልጋብሃ ሐዲስ ልብን ዐስከሪ ክምሰል አሰሰያ ለልትአመር ቱ። ሰለስ ለደውለት መትአታታይ ካርጅ አግዳ ሰበብ ሐረከት እርሃብ ክምሰልቱ ሸርሐያ። ዲብ አርደን ለህላ ጄሽ ፈረንሳ እግል ልፍገር አዋምር ክምሰል ሓለፈያ ለልትአመር ቱ። ከሐይሳም ወሐይሳት መተቅብለትና፣ እግል ለሰዓት ላለዳና አኽባር ከበድ ዐድ ወኻርጅ ዲብላ ታምም ሐላ። መታብዐትኩም ዲብ ሐምድ አርእስ አኽባር እንተገምኮ እግል እሳረሕ ምንኩም። ወፍድ ኤርትርያ፣ ኤርትርያ እብ መቅደረት ኖሳት ወድዩ ለህሌት ወራታት ከማል ቀደማ። ሙደራእ ሙዴርያት በራምጅ ዐማር እግል ልትዓወት አውለውያት ለሀበው እግል ልክደሞ መትፋቀድ ትቀደማ። ዲብ እቅሊም ምግብ መራቀበት ዓፍየት ወበቃዐቱ ለተአከደ ፈርያት እግል ልትአከድ ልትቀደም ሀላ። እስራኤል ዲብ ቀዛ ትወድዩ ለህሌት ህጁማት ልተላል ሀላ። ረኢስ ጅምሁርየት ቻይና ዐዱ ምስል ቤላሩስ ዕላቀተ እግል ተአተርድ ዱሊት ክምሰል ተሸርሐ። ኒጀር ወቡርኪና ፋሶ ሐሽም ሐምስ ለልትአመር ሕልፍ ዐስከሪ ድወል መንጠቀት ሳሕል ክምሰል ፈግረ ተአመረ። ደሐን ነው።